Aldım. Aldım oradan. Tamam. Tamam. ܫܒܚ ܫܡܗ ܒܡܗܕܪ ܬܫܒܚܘܬ ܠܥܠܡ ܥܠܡܝܢ. ܝܫܘܥ ܡܫܝܚܐ ܛܗܪ ܥܒܘܕ ܪ̈ܚܡܝܗ ܠܘܬܝܗܘ ܒܩܝܢ ܡܘܬ ܚܛܘܝܐ ܐܚܢܢ ܡܘܕܝܢܢ ܒܪ̈ܚܡܐ ܐܠܝܗ. ܡܢ ܐܬܪܘܣܝܕܝܢ ܡܘܬ ܒܝܕ ܡܪܬܘ ܕܒܛܠܢ ܡܝܬܘܬܢ ܒܪ̈ܚܡܐ ܐܠܝܗ. ܫܬܠܘܗ ܩܕܝܫܐ ܚܝܪܬܢܐ، ܩܕܝܫܐ ܕܠܐ ܡܝܘܬܐ ܕܣܪܕܘܒܝܢ ܒܪ̈ܚܡܐ ܐܠܝܗ. ܫܬܠܘܗ ܩܕܝܫܐ ܚܝܪܬܢܐ، ܩܕܝܫܐ ܕܠܐ ܡܝܘܬܐ ܕܣܪܕܘܒܝܢ ܒܪ̈ܚܡܐ ܐܠܝܗ. ܫܬܠܘܗ ܩܕܝܫܐ ܚܝܪܬܢܐ، ܩܕܝܫܐ ܕܠܐ ܡܝܘܬܐ ܕܣܪܕܘܒܝܢ ܒܪ̈ܚܡܐ ܐܠܝܗ. ܐܬܪܚܡ ܐܠܝܢ ܡܪܢ، ܐܬܪܚܡ ܐܠܝܢ ܡܪܢ، ܩܒܠ ܬܫܡܫܬܢ ܘܨܠܘܬܢ ܒܪ̈ܚܡܐ ܐܠܝܢ. ܫܒܚܐ ܠܘܟ ܐܠܗܐ، ܫܒܚܐ ܠܘܟ ܒܪܘܝܐ، ܫܒܚܐ ܠܘܟ ܡܠܟܐ ܡܫܝܚܐ ܟܪܝܐ ܠܚܛܘܝܐ ܥܒܕܝܟ. ܟܠ ܝܘܡ ܘܚܘܪܙܬܗ ܝܡܝܕܗ ܡܡܙܝܙܐ ܚܪܫܐ ܒܣܝܡܐ ܘܠܐ ܡܙܝܙܐ ܬܝܗ ܟܠܗ ܘܬܘܕܝ. Her iki aile adına, iki cenaze aileleri ve iki köyün adına buraya, bu cenazelere katılan herkese şükranlarımızı sunuyoruz. Çok, çok sağ olun. Bizim buradaki karakol komutanı başta olmak üzere herkese şükranlarımızı sunuyoruz. Çok sağ olun, var olun. Allah sizi korusun, Allah devletimizi korusun, Allah bölgemizi korusun, Allah dünyayı korusun, Allah bütün insanlığı korusun. Hiçbir acı görmesin, yaşamasın. Her zaman sağlıkla, selametle insanlar birbirini kucaklasın. Hepinize şükranlarınızı sunuyoruz. Çok sağ olun. ܙܡܝܢܐ ܬܫܒܚܬܪܟܐ، ܘܒܬܪ ܗܕܝ ܐܠܘ ܩܒܪܬܐ ܟܠ ܚܕ. لا ترجع. ܫܒܚܝܢܐ ܠܚܡܘܕܐ. ܟܠ ܙܒܢܐ ܘܟܠ ܥܕܢܐ. ܟܐܡܪ ܛܘܒܐ ܠܝܢܘ ܕܒܟܠ ܥܕܢ ܚܙܝ ܒܘ ܐܢܣܢܘ، ܕܒܟܠ ܘܩܬ ܘܥܕܢܘ ܒܓܘܐ ܕܠܒܗ ܟܬܬ ܡܨܒܪܘ ܝܐ ܐܘܠܘ ܗܝܕܢ، ܟܬܬ ܡܨܒܪܘ ܒܠܒܗ. ܘܐܘܦܬܐ ܟܪܝܕܐ ܗܘܐ ܥܕܬܘ ܟܣܝܬܘ ܕܠܟ ܡܚܘܝܘ، ܗܘܐ ܕܓܘܐ ܕܝ ܥܕܬܝܘ، ܠܘ ܫܡܝܕܘܟ ܘܩܕܝܫܘ. ܗܒܠܢ ܡܪܝ ܕܗܘܝܢܐ ܠܘܟ ܗܝܟܠܐ، ܗܘܝܢܐ ܠܘܟ ܡܣܟܢܐ ܢܕܝܦܐ ܘܩܕܝܫܐ، ܘܥܝܫܘ ܒܚܢܐ ܝܐ ܐܠܗܘܬܝܕܘܟ ܒܠܠܝܘ ܒܝܡܘܡܘ. ܐܢܘ ܟܡܝܕܝܢܐ ܐܘ ܩܘܠܢ ܐܕܝܘܡ ܐܘܗܕܘ تاريخ، إنه دائم ܒܚܝܕܢ ܟܠܗ ܡܝ بداية ܟܒܘܕܝܢܐ ܒܫܡܐ ܕܐܠܗܐ ܘܟܡܟܡܠܝܢܐ ܒܫܡܐ ܕܐܠܗܐ. ܛܘܒܐ ܠܪܘܚܘܬܬܗ، ܐܠܗܐ ܒܠܗ ܣܗܡܘ ܒܘ ܦܪܕܝܣܐ ܥܡ ܟܝܢ̈ܐ، ܥܡ ܙܕܝܩ̈ܐ، ܥܡ ܥܢܝܕ̈ܐ ܕܟܠܝܢܐ. ܘܒܪܟ ܡܪܝ ܬܘܕܝ ܠܝ ܦܪܨܬܐ، ܟܠܝܟܘܢ ܕܐܬܝܬܘ، ܐܝ ܒܢܬܟܘ، ܐܝ ܚܘܒܬܟܘ ܥܠ ܪܫܐ ܕܟܠܢ، ܘܒܘ ܢܕܟܪ ܠܗ ܐܝܐ ܩܪܘܬܐ ܘܥܝܠܐ ܕܠܟܘ ܒܥܢܐ ܕܘܡܢ. ܐܠܗܐ ܡܚܣܐ ܥܢܝܕ̈ܐ ܕܟܠܝܢܐ، ܕܘܟܬܐ ܗܘܝ ܡܠܟܘܬܐ ܕܫܡܝܐ، ܘܗܢܝ ܕܐܬܝܬܘ ܣܬܐ ܕܥܪܝܬܘ ܒܫܝܢܐ ܒܫܠܡܐ ܠܒܘܬܬܟܘ. ܒܪܟ ܡܪܝ ܬܘܕܝ ܠܝ ܦܪܨܬܐ ܕܗܘܟܘ. ܘܡܢ ܬܪܝ ܚܒܪ̈ܐ ܚܕ ܒܘ ܟܘܪܕܘܝܐ. نعم، ܒܫܝܢܐ. ܒܪܐܝ ܡܐ ܘܓܝܪ̈ܢܐ ܡܐ، ܬܘܢ ܣܪ ܟܐܒ̈ܐ ܡܐ ܘܒܒ̈ܐ ܡܐ ܗܬܢ. ܚܘܕܝ ܚܝܪܐ ܘܡܙܢ ܒܟܐ، ܐܡ ܓܠܟܝ ܓܘܐ ܡܡܢܘܢܢ. ܓܠܟܝ ܚܫܘܬ ܟܢ. ܘܚܘܕܝ ܒܟܐ ܒܚܝܪ ܘܣܠܡܬ ܗܪܢܐ ܡܠܐ ܚܘܐ، ܐܡ ܓܠܟ ܡܡܢܘܢ، ܐܡ ܓܠܟ ܡܡܢܘܢ. تشكر ܕܟܢ. ܪܫܘ ܒܣܝܡܘ ܠܘ ܐܚܘܢܝܕܢ ܠܘ ܦܟܪܝ ܘܠܢ ܐܚܘܢܘܢܝܕܐ ܘܠܝ جماعة ܕܡܙܝܙܚܝܐ ܟܠܗ. ܟܡܠܐ ܠܘ ܐܒܘܢܐ إنه ܡܘܬܘ ܠܘ ܐܥܠܝܡܐ، ܠܘ ܐܣܘܒܐ ܠܟܦܘܬ، إنه ܝܡܚܣܝܬܘ ܕܚܡܘܬܝ ܣܬܐ ܕܡܟܡܠܐ ܐܘܪܚܬܘ ܕܚܝܕܐ، ܒܗܝܡܢܘܬܘ، ܒܚܘܒܘ، ܒܣܒܪܘ، ܘܟܡܝܢܐ إنه ܬܘܕܝ ܠܘ ܬܥܒܝܕܐ ܘܠܝ ܚܘܒܝܕܐ ܘܐܚܢܐ ܣܬܐ ܕܐܬܝܢܐ. ܟܒܥܝܢܐ ܡܪܢ ܝܫܘܥ ܡܫܝܚܐ ܒܬܣܠܝܐ ܠܟܠܗ ܐܘܗܠ ܠܬܪܬܝ ܝܩܪ̈ܬܐ ܡܒܪܟ̈ܐ، ܘܠܐܢܝ ܕܗܘܠܗ ܒܢ ܫܢ̈ܐ ܕܦܐܬ ܕܠܐ ܐܬܝܢܐ ܠܒܣܘܪܝܢܐ. ܟܡܝܢܐ ܡܪܝܐ ܐܠܗܐ ܗܘܐ ܡܚܣܝܢܐ ܠܟܠܗ ܘܡܒܪܟ ܐܚܝ ܕܟܠܝܟܘܢ. ܘܢܘ ܒܝ ܦܪܨܬܐ ܟܬܠܝ ܡܡܪܘ ܢܘ ܩܐ ܡܘܟܬܘ ܓܠܒܐ ܒܣܝܡܘ ܕܐܒܥܢܐ ܕܒܝ ܦܪܨܬܐ ܡܝܕܝܢܐ ܐܘܗܕܢܐ ܘتاريخ ܥܡ ܟܠܢ. ܒܘ ܟܬܘ ܕܘ ܫܚܝܡܘܟܘܬܐ، ܟܐܡܪ ܛܘܒܐ ܠܝܢܘ ܕܒܟܠ ܥܕܢ ܚܙܝ ܒܘ ܐܢܣܢܘ، ܕܒܟܠ ܘܩܬ ܘܥܕܢܘ ܒܓܘܐ ܕܠܒܗ ܟܬܬ ܡܨܒܪܘ ܝܐ ܐܘܠܘ ܗܝܕܢ، ܟܬܬ ܡܨܒܪܘ ܒܠܒܗ. ܘܐܘܦܬܐ ܟܪܝܕܐ ܗܘܐ ܥܕܬܘ ܟܣܝܬܘ ܕܠܟ ܡܚܘܝܘ، ܗܘܐ ܕܓܘܐ ܕܝ ܥܕܬܝܘ، ܠܘ ܫܡܝܕܘܟ ܘܩܕܝܫܘ. ܗܒܠܢ ܡܪܝ ܕܗܘܝܢܐ ܠܘܟ ܗܝܟܠܐ، ܗܘܝܢܐ ܠܘܟ ܡܣܟܢܐ ܢܕܝܦܐ ܘܩܕܝܫܐ، ܘܥܝܫܘ ܒܚܢܐ ܝܐ ܐܠܗܘܬܝܕܘܟ ܒܠܠܝܘ ܒܝܡܘܡܘ. ܐܢܘ ܟܡܝܕܝܢܐ ܐܘ ܩܘܠܢ ܐܕܝܘܡ ܐܘܗܕܘ تاريخ، إنه دائم ܒܚܝܕܢ ܟܠܗ ܡܝ بداية ܟܒܘܕܝܢܐ ܒܫܡܐ ܕܐܠܗܐ ܘܟܡܟܡܠܝܢܐ ܒܫܡܐ ܕܐܠܗܐ. ܛܘܒܐ ܠܪܘܚܘܬܬܗ، ܐܠܗܐ ܒܠܗ ܣܗܡܘ ܒܘ ܦܪܕܝܣܐ ܥܡ ܟܝܢ̈ܐ، ܥܡ ܙܕܝܩ̈ܐ، ܥܡ ܥܢܝܕ̈ܐ ܕܟܠܝܢܐ. ܒܕܐܘܐ ܘܪܚܡܐ ܠܡܪ̈ܝܥܐ ܘܐ ܘܫܪܦ ܕܐܝܐ، ܗܘܢ ܣܓ ܒܢ ܘܗܘܢ ܒܚܝܪ ܘܒܣܠܡܬ ܗܪܢ ܡܠܐ ܚܘܐ. ܘܠܟܠܟܘ ܐܚܘܢܘܢ̈ܐ ܚܒܝܒ̈ܐ ܕܐܬܘܬܘ، ܟܡܩܕܡܢܟܘ ܐܥ ܥܝܠܐ ܬܢܝ، ܐܝ ܩܪܬܘ ܕܒܝ ܚܝܕܘ، ܕܗܘܐ ܚܡܢܟܘ ܕܡܩܕܡܐ ܬܘܕܝܘܬܘ، ܐܝܕܐ ܠܘ ܐܘܢܘ ܡܕܪܒܝܐ، ܟܡܩܕܡܢܐ ܬܘܕܝܘܬܘ ܠܢ ܐܒܘܬܘ ܟܘܢܐ، ܘܠܘ ܥܡܘ ܕܚܕܝܪܘܬܘ ܟܠܗ، ܬܘܕܝ ܠܟܠܟܘ، ܕܐܬܘܬܘ ܛܥܢܟܘ ܓܡܐ ܕܝܩܪܘܬܢܝ ܘܚܠܝܛܘܬܘ ܒܘ ܚܫܢܘ، ܘܟܡܩܕܡܢܟܘ ܐ ܬܘܕܝܘܬܬܐ ܡܥܡܩ ܠܒܝܐ. ܐܒܘܢܐ ܩܫܘ، ܬܢܢ ܒܪܟ ܡܪܝ. ܒܪܟ ܡܪܝ ܐܒܘܢܐ ܩܫܝܫܘ، ܨܠܝܒܐ ܢܓܦܘ ܠܝ ܦܪܨܬܐ ܕܗܘܠܘܟ ܠܝ، ܘܟܡܢܘ ܒܪܟ ܡܪܝ ܒܐܒܘܢܐ ܘܕܝܪܘܝܐ ܟܠܗ، ܐܒܘܢܐ ܐܕܝܪܘܝܐ ܐܚܐ ܢܓܦܐ، ܐܟܘܗܢܐ ܟܠ ܚܕ ܒܐܫܡܗ ܘܐܒܘܢܐ ܕܟܝܪܝ ܠܗ ܠܘ ܟܠܘܙܡ ܕܘܥܪܢܘ، إنه ܐܕܝܘܡܐ ܝܘܡܐ ܡܟܬܒ ܙܒܢܘܝܐ ܠܫܢ ܟܠܢ، لأنه ܠܘ ܟܥܝܫܝܢܐ ܟܠܢܐ ܩܐ ܕܥܘܐ ܕܗܘܟܐ ܘܟܠܢܐ ܩܐ ܘܠܐ ܐܘ ܡܘܬܘ ܗܘܟܐ ܥܬܝܩܘܝܘ، ܡܝܪܘܝܘ، ܒܣ ܥܡܬܐ ܟܠܗ ܐܝܢܐ ܩܕ ܟܘ ܡܢܩܠ ܐ ܚܒܝܒ̈ܐ ܕܠܒܝܢܐ ܕܟܘ ܡܢܩܘܠܝ، ܐܘ ܡܘܬܘ ܟܘ ܦܘܬܚ ܘܟܡܚܕܬ ܐ جرح ܕܘܒܪܝܢܐ ܕܕܠܗ ܒܒܘܬܘ ܕܡܘܪܐ ܘܕܘ ܐܗܠ. إنه ܐܕܝܘܡܐ ܟܡܩܕܡܢܘ ܐܒܘܝܘ ܕܝ ܡܥܠܝܘܬܘ ܕܡܪܝ ܦܠܝܟܣ ܐܒܘܬܘ ܘܕܡܬܢܘܚܝ ܗܪܟܐ ܣܒܒܘܢܬܐ. ܐܠܗܐ ܡܒܪܟ ܥܠܝܟܘ. ܛܠܒܝܢܢܟܘ ܐܓܪܘ ܫܡܝܘܢܘ ܕܐܠܘܗܘ، ܕܘܒܠܟܘ ܐܓܪܘ ܕܥܪܘܒܬܘ ܒܣܠܡܐ ܠܒܘܬܬܟܘ. ܘܡܘ ܛܪܦ ܕܐܝܐ ܩܪܘܬܘ ܣܬܝܢܐ، ܘܒܥܢܘ ܐܒܘܢܐ ܗܝ ܣܝܢܐ ܕܘܡܪܡܠܬܘ ܥܠ ܟܬܝܘ، ܘܚܬܢܘ ܕܝ ܡܢܘܚܬܘ، ܒܠܟܐ ܕܡܩܕܡܬܐ ܘܕܝܘܬܘ ܡܕܪ ܒܝܩܪܬܘ، ܘܐܘܢ ܣܬܝܢܐ ܟܘܡܢܘ ܡܕܪ ܒܝܩܪܬܘ ܕܒܩܪܝܒܝ، ܬܘܕܝܘܬܘ ܠܟܠܟܘ ܐܒܘܢܐ ܕܝܪܘܝܐ، ܩܫܐ، ܟܘܗܢܐ ܕܛܘܪ ܥܒܕܝܢ، ܘܥܡܘ ܒܪܟܘ ܕܛܘܪ ܥܒܕܝܢ، ܘܥܡܘ ܚܪܝܢܘ ܣܝܕܬܝ ܢܘܟܪܘܝܐ، ܓܠܝ ܡܗܘܢ̈ܐ ܥܙܝܙ، ܗܘܢ ܓܠܟ ܒܚܝܪܬܢ، ܗܘܢ ܓܡ ܒܚܪܝܐ ܒܡܪܐ ܐܝܪܘ ܘܐ ܓܢܙܐ، ܚܘܕܝ ܚܩܝܘܐ ܒܕܐܘܐ ܘܪܚܡܐ ܠܡܪܝܐ ܘܐ، ܘܫܪܦ ܕܐܝܐ ܗܘܢ ܣܓܒܢ، ܘܗܘܢ ܒܚܝܪ ܘܒܣܠܡܬ ܗܪܢ ܡܠܟܘܐ. ܘܠܟܠܟܘ ܐܚܘܢܘܢ̈ܐ ܚܒܝܒ̈ܐ ܕܐܬܘܬܘ، ܟܡܩܕܡܢܟܘ ܐ ܥܝܠܬܢܝ، ܐܝܩܪܬܘ ܕܒܝ ܚܝܕܘ، ܕܘܐ ܚܡܢܟܘ ܕܡܩܕܡܬܐ ܘܕܝܘܬܘ، ܐܝܕܐ ܠܘ ܐܘܢܘ ܡܕܪ ܒܝܐ، ܟܡܩܕܡܢܐ ܬܘܕܝܘܬܘ ܠܢܐ ܒܘܬܘ ܟܘܗܢܐ، ܘܠܘ ܥܡܘ ܕܚܕܝܪܘܬܘ ܟܘܠܗ، ܬܘܕܝ ܠܟܠܟܘ، ܕܐܬܘܬܘ ܛܥܢܟܘ ܓܡܐ ܕܝܩܪܘܬܢܝ ܘܟܘܠܐ ܒܣܝܡܘ. ܘܚܫܕܟܘ ܓܠܒܐ ܘܐܚܢܐ ܣܝܠܐ ܒܝܢܐ ܬܒܝܪܘܝܘ ܥܡܝܟܘ، ܘܒܪܝܕܢ ܘܣܬܝܢܐ، ܘܒܪܬܟܘ، ܘܐܚܘܢܬܟܘ، ܘܐܚܘܢܝܕܢ ܟܘܠܢ، ܘܚܫܝܕܢ ܚܝܘ. ܐܕܝܘܡܐ ܚܫܘ ܪܒܘܝܘ، ܠܝ ܩܪܝܬܘ ܕܒܣܘܪܝܢܘ ܘܕܝ ܓܘܝܬܘ. ܟܘܠܢ ܛܥܠܢ ܓܡܐ ܕܘ ܥܠܝܡܢܘ ܓܠܒܐ ܡܓܡܝܢܐ. ܐܡܐ ܡܫܝܚܘ ܪܚܡܠܗ ܘܡܒܝܠܗ ܕܡܝܢܐ ܝܐ ܪܒ ܘܨܒܝܘܢܝܕܘܟ. ܐܡܝܢ. ܬܪܘܐ ܘܫܡܝܕܐ ܗܘܐ ܡܒܪܟܘ. ܐܠܘܗ ܒܝ ܨܒܪ ܠܝ ܡܝܕܐ، ܘܠܝ ܒܬ ܙܘܓܝܕܐ، ܠܢܐ ܥܡܝܕܐ، ܠܢܐ ܐܚܘܢܘܢܝܕܐ. ܘܠܟܘܠܐ ܐܝܩܪܬܘ ܕܒܝ ܚܝܕܘ ܕܡܝܢܐ ܐܠܘܗ ܒܠܟܘ ܨܒܪ، ܘܐܠܘܗ ܡܥܘܢܟܘ، ܘܪܫܝܟܘ ܒܣܝܡܘ. ܘܠܐܝܩܪܬܘ ܒܝ ܩܪܝܒܝ، ܗܬܐ ܐܝ ܡܚܣܝܬܘ ܡܩܕܫܘܝܬܘ ܣܝܕܐ ܟܘܝܘ ܩܪܝܬܝ، ܐܢܐ ܒܢܝܕܐ ܗܪ ܟܐܢܐ ܚܕܝܪܝ ܩܪܝ ܡܘܣܐ ܘܐܢܐ ܐܚܘܢܘܢܝܕܐ ܟܠܗ، ܐܚܬܢܘܬܬܐ، ܐܚܘܬܝܕܐ، ܐܒܢܘܬܝܕܐ ܕܝ ܡܚܣܝܬܘ، ܩܪܬܝ ܕܠܠܐ ܘܐܝ ܒܬ ܩܝܘܡܘ، ܡܪܝܡ، ܘܐܒܘܢܐ ܩܫܘ، ܠܟܠܟܘ ܟܡܝܢܐ ܪܫܘ ܒܣܝܡܘ، ܐܠܘܗ ܡܚܣܝܠܐ. ܘܐܚܘܬܝܕܐ ܕܟܢܐ ܗܪ ܟܐ ܒܬ ܡܚܛܝܬܝܕܢ. ܓܙܘܪܕܝܢܘ ܕܩܛܝܪ ܐܥܠܝܢܐ ܐܘ ܡܘܬܘ، ܘܗܢܘ ܣܬܐ ܐܘ ܪܡܙܘ ܕܐܠܘܗܘܝܘ. ܐܢܓܚ ܡܢܐ ܟܡܣܗܠܢ ܫܓܝܪ ܡܗܢܐ ܡܫܝܚܘ ܐܘ ܡܚܠܨܘܢܘ ܕܢܦܫܘܬܝܕܢ، ܕܗܝܐ ܡܣܗܠܢ ܒܩܝܡܬܝܕܐ ܕܡܣܗܠܠܢ ܘܡܚܘܠܠܢ ܩܝܡܬܝܕܐ. ܐܕܝܘܡܐ ܒܚܘܙܘܬܘ ܟܡܥܦܝܢܐ ܥܠܝܡܐ ܥܡ ܣܘܒܐ. ܡܢ ܕܡܝܢܐ ܐܝܩܪܬܘ ܕܒܝ ܚܝܕܘ ܪܫܝܟܘ ܟܘܠܐ ܒܣܝܡܘ. ܘܚܫܕܟܘ ܓܠܒܐ ܘܐܚܢܐ ܣܝܠܐ ܒܝܢܐ ܬܒܝܪܘܝܘ ܥܡܝܟܘ، ܘܒܪܝܕܢ ܘܣܬܝܢܐ، ܘܒܪܬܟܘ، ܘܐܚܘܢܬܟܘ، ܘܐܚܘܢܝܕܢ ܟܘܠܢ، ܘܚܫܝܕܢ ܚܝܘ. ܐܕܝܘܡܐ ܚܫܘ ܪܒܘܝܘ، ܠܝ ܩܪܝܬܘ ܕܒܣܘܪܝܢܘ ܘܕܝ ܓܘܝܬܘ. ܟܘܠܢ ܛܥܠܢ ܓܡܐ ܕܘ ܥܠܝܡܢܘ ܓܠܒܐ ܡܓܡܝܢܐ. ܐܡܐ ܡܫܝܚܘ ܪܚܡܠܗ ܘܡܒܝܠܗ ܕܡܝܢܐ ܝܐ ܪܒ ܘܨܒܝܘܢܝܕܘܟ. ܐܡܝܢ. ܬܪܘܐ ܘܫܡܝܕܐ ܗܘܐ ܡܒܪܟܘ. ܐܠܘܗ ܒܝ ܨܒܪ ܠܝ ܡܝܕܐ، ܘܠܝ ܒܬ ܙܘܓܝܕܐ، ܠܢܐ ܥܡܝܕܐ، ܠܢܐ ܐܚܘܢܘܢܝܕܐ. ܘܠܟܘܠܐ ܐܝܩܪܬܘ ܥܠܗ ܒܕܝܐ ܡܝܕܐ، ܐܝ ܡܣܟܝܬܘ ܐܪܡܠܬܘ، ܠܘ ܡܠܐ ܗܬܐ ܐܪܡܠܬܘܝܘ، ܠܐ ܒܟܘܝܘ. ܐܝ ܒܬ ܙܘܓܝܕܐ، ܠܐ ܡܫܦܩܠܗ، ܠܐ ܡܠܗ، ܟܦܝܫܘ ܐܪܡܠܬܐ، ܐܢܐ ܥܡܝܕܐ ܟܦܝܫܝ ܝܬܘܡܐ. ܐܘ ܡܘܬܐ ܕܠܘܡܐ، ܐܘܟܐ ܟܡܒܝܬܪ ܥܠܘܓܢ ܣܝܕܢ ܐܟܝܠܐ ܐܕܪܐ ܘܫܪܒܬܐ، ܘܟܠ ܝܘܡܐ ܟܩܛܠ ܘܟܡܢܗܒܠܢ، ܠܘ ܡܘܬܐ ܡܨܦܐܠܗ ܠܢ. ܟܚܙܘܬܘ ܐܢܝ ܬܠܬ ܫܒܐ ܟܠ ܝܘܡܐ ܕܫܒܬܐ ܓܢܙܐ ܕܟܘܐ ܒܣܘܪܝܢܐ ܘܐܕܝܘܡ ܬܪܬܝ ܘܟܬܠܢ ܚܪܝܬܐ. ܐܘ ܡܘܬܐ ܕܠܘܡܐ ܠܐ ܟܝܩܕ ܠܒܐ ܘܠܐ ܟܡܪ ܐܢܐ ܥܡܝܕܐ ܟܦܝܫܝ ܝܬܘܡܐ ܘܠܐ ܟܡܪܚܡ ܒܘܫ ܟܠܢܐ. ܡܢ ܣܝܡܝܢܐ ܐܢܐ ܣܬܐ ܐܝ ܓܙܐ ܕܩܐܬܠܢ ܝܐ ܡܝ ܚܛܝܬܝܕܢ. ܓܙܘܪ ܕܝܢܐ ܕܚܛܝܪ ܥܠܝܢܐ ܐܘ ܡܘܬܐ ܘܗܢܐ ܣܬܐ ܐܘ ܪܡܙܐ ܕܐܠܗܐ ܝܐ. ܐܢܓܚ ܡܢܐ ܟܡܣܗܠܢ ܫܓܪ ܡܢܗ ܡܫܝܚܐ. ܬܘܟ ܡܩܕܫܘܝܬܘ ܣܝܕܐ، ܬܫܚܒ ܥܠ ܣܒܪܘܟ ܐܩܝܡܢܘܢ ܒܝܡܝܢܘܟ ܒܝܘܡܐ ܕܢܚܘ ܪܒܘܬܘܟ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܘܟ، ܬܐܬܐ ܡܠܟܘܬܘܟ، ܢܗܘܐ ܨܒܝܢܘܟ ܐܝܟܢܐ ܕܒܫܡܝܐ ܐܘܟ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܝܘܡܢܐ ܘܫܦܘܩܠܢ ܚܘܒܝܢ ܘܚܛܐܝܢ ܐܝܟܢܐ ܕܐܘܦ ܚܢܢ ܫܒܩܢ ܚܝܒܝܢ، ܠܐ ܬܥܠܢ ܠܢܣܝܘܢܐ ܐܠܐ ܦܨܘܠܢ ܡܢ ܒܝܫܐ. ܡܝܛܘ ܕܝܠܟ ܐܝ ܡܠܟܘܬܐ ܘܚܝܠܐ ܘܬܫܒܚܬܐ ܠܥܠܡ ܥܠܡܝܢ. ܐܡܝܢ. ܡܪܝܐ ܐܠܗܐ ܢܗܢܘܢ ܚܣܝܢܐ. ܒܪܟ ܡܪܝ ܐܒܘܢܐ ܐܘ ܕܝܪܝܐ، ܐܘ ܬܚܠܘܦܐ ܕܡܥܠܝܘܬܝܕܐ ܕܡܪܝ ܛܝܡܬܐܘܣ، ܕܝܪ̈ܝܐ ܟܗܢ̈ܐ ܡܝܩܪ̈ܐ، ܕܟܬܘܪ ܥܒܕܝܢ ܘܐܒܘܢܐ ܩܫܐ ܟܢܥܢ ܕܐܬܝ ܡܢ ܐܠܡܢܝܐ ܥܡ ܚܡܘܬܐ، ܚܕܝܪܘܬܘ ܗܪܟܐ ܘܐܝ ܓܡܥܐ ܡܫܡܫܢ̈ܐ، ܓܒܪ̈ܐ ܘܢܫ̈ܐ ܕܐܬܘܬܘ ܚܕܝܪܘܬܘ ܒܘ ܥܘܦܝܐ ܕܚܒܝܒܝܕܢ ܡܢܘܚܐ ܣܛܝܦܢ ܘܣܝܕܐ، ܡܩܕܫܘܝܬܘ ܣܝܕܐ، ܕܡܝܟܝ ܥܠܘ ܣܒܪܝܕܐ ܕܡܫܝܚܐ. ܐܬܘܬܘ ܒܘ ܗܘܪܝܕܢ ܐܕܝܘܡ ܟܚܙܘܬܘ ܐܘ ܡܘܬܐ ܡܢܗܒܠܗ ܠܢ. ܐܘ ܡܘܬܐ ܕܠܘܡܐ ܚܕܘܕܐ ܘܐ ܐܕܝܘܡ ܐܢܐ ܩܚܝܬܐ ܟܝ ܒܟܘܙܐ ܒܣܘܪܐ. ܝܘܚܒܘܣܘ ܡܘܫܟܢ ܡܘܪܝܐ ܐܠܗܘ ܠܥܒܕܘܟ ܣܛܝܦܢ ܘܩܝܡܘܝ ܡܢ ܝܡܝܢܘܟ ܒܝܘܡܐ ܕܡܚܘܪܒܘܬܘܟ. ܘܫܠܡ ܨܒܝܢܘܟ ܡܘܪܢ ܝܫܘܥ ܡܫܝܚܐ ܐܝܟ ܕܐܡܪܬ، ܕܡܢ ܥܦܪܐ ܐܢܬ ܘܠܥܦܪܐ ܬܦܘܚ، ܘܒܬܪ ܕܪܝܫܬܐ ܕܚܕܬ ܐܒܝ ܠܒܫܡܝܐ. ܒܪܘܟ ܐܚܝܢ. ܚܝܟܢܐ ܕܒܫܡܝܐ، ܒܪܘ ܗܒܠܢ ܠܚܡܐ ܕܣܘܢܩܢܢ ܝܘܡܢܐ ܘܫܒܘܩ ܠܢ ܚܘܒܝܢ ܘܚܛܗܝܢ، ܐܝܟ ܐܢܢ ܕܘܦܚܢܢ ܫܒܩܐ ܕܚܝܘܒܝܢ، ܠܐ ܬܥܠ ܠܢ ܠܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ. ܡܘܪܝܐ ܐܠܗܢ ܗܘܐ ܠܡܚܣܝܢܐ. ܚܣܐ ܐܝܕܐ ܕܟܠܟܘ، ܬܘܕܝ ܠܟܠܟܘ. ܚܣܐ ܐܝܕܐ ܕܟܠܟܘ. ܚܝܟܢܐ ܕܒܫܡܝܐ، ܒܪܘ ܗܒܠܢ ܠܚܡܐ ܕܣܘܢܩܢܢ ܝܘܡܢܐ ܘܫܒܘܩ ܠܢ ܚܘܒܝܢ ܘܚܛܗܝܢ، ܐܝܟ ܐܢܢ ܕܘܦܚܢܢ ܫܒܩܐ ܕܚܝܘܒܝܢ، ܠܐ ܬܥܠ ܠܢ ܠܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ. ܡܘܪܝܐ ܐܠܗܢ ܗܘܐ ܠܡܚܣܝܢܐ. ܚܣܐ ܐܝܕܐ ܕܟܠܟܘ، ܬܘܕܝ ܠܟܠܟܘ. ܚܣܐ ܐܝܕܐ ܕܟܠܟܘ على عيني، ܬܡܘ ܠܐ ܪܟܦܝܬܘ. ܬܘܕܝ ܠܟܠܟܘ. ܚܣܐ ܐܝܕܐ ܕܟܠܟܘ. ܐܠܗܐ ܣܘܪ ܒܙܘܟܘ ܒܫܝܢܐ ܘܒܫܠܘܡܐ ܒܒܝܬܐ. ܙܐ ܒܫܠܘܡܐ ܬܘܠܘ. Sağ olun.